ຫຼົ່ມຍັບ ສະກໍຢຸດໂລກ 6-0 ສະຫວັດດີຄັບແຟນບອນທຸກທ່ານ ຍິນດີຕ້ອນຮັບເຂົ້າສູ່ຟຸດບອນເຊັນທຣັລ. ວັນນີ້ຜົມບອກເລີຍວ່າໃຄໄມ່ໄດ້ດູເກມນີ້ ຖືວ່າພາດມາກ ເພາະທັບແຂ້ງຈິ๋ວຈາກ WIG ນາກ້າ ໂຊຟອມໂຫດຈັດ ໄລ່ຖະຫຼົ່ມຄູ່ແຂ່ງທີ່ສະເປນແບບໄມ່ໄວ້ໜ້າ ບົດຂະຢີ້ໄປເຖິງ 6 ປະຕູຕໍ່ 0 ມັນເກີດອະໄລຂຶ້ນໃນສະໜາມ? ເກມນີ້ມີຈັງຫວະເດັດອະໄລບ້າງ? ວັນນີ້ເຮົາຄັດມາໃຫ້ຊົມແບບເນັ້ນໆ ແບບໄມ່ມີກັກ ໄປຕິດຕາມຄວາມສຸດຍອດຂອງເຈົ້າໜູພະຍານາກນ້ອຍ WIG ນາກ້າ ພ້ອມກັນຄັບ. ມີຄວາມຫຍຸ້ງຍາກໜ້ອຍໜຶ່ງເນາະ ຂໍໂທດຂໍອະໄພຫຼາຍໆ. ບານຢູ່ທີ່ພິກ ທີ່ໃຫ້ມາ ໝາຍເລກ 14 ເປີດຍາວຂຶ້ນມາ ຍັງບໍ່ຜ່ານຜູ້ຫຼິ້ນຂອງເພິ່ນລະ ລູເວ ລູບີ ເຕະຍາວຂຶ້ນໄປ ຜູ້ຮັກສາປະຕູຊາດຍາວຂຶ້ນມາ ບານຢູ່ທີ່ແດນກາງ ແທງອອກມາຫາລຸສັກ ໂອ້ ໃຫ້ອອກໄປໄກ ພິກຍິງ 1-0 ໂອ້ WIG ຂຶ້ນນຳ ຢູເວ ລູບີ ຂຶ້ນໄປ 1 ປະຕູຕໍ່ 0 ຈາກການຍິງຂອງໝາຍເລກ 8 ພິກ ກັບເປັນການແອັດຊິດຂອງອະນຸສັກເນາະ 1 ປະຕູຕໍ່ 0 WIG ຂຶ້ນນຳ ຢູເວ ລູບີ ຂຶ້ນໄປແລ້ວ. ເອົາມາ ຍັງບໍ່ຜ່ານຜູ້ຫຼິ້ນຂອງ WIG ບານຢູ່ທີ່ໝາຍເລກ 7 ໃຫ້ມາທີ່ອະນຸສັກ ອະນຸສັກ ຍັງຊອກຫາໝູ່ຢູ່ ໃຫ້ອອກມາທາງດ້ານຊ້າຍ ໃຫ້ເຂົ້າກາງ ຍັງບໍ່ເຖິງ ແຕ່ຍັງເປັນດີ. ໂອ້ໂຫ ບານຢູ່ທີ່ໂທນ ໂທນຍັງໄດ້ ໄອອັດອອກຫຼັງໄປ ເປັນບານເຕະມຸມຂອງ WIG ທີ່ໝາຍເລກ 7 ໂອ້ໂຫ ແຕ່ເຕະຍາວຂຶ້ນໄປ ແຕ່ຍັງໄດ້ຢູ່ ບໍ່ຜ່ານກອງຫຼັງຂອງທາງ WIG ບານຢູ່ທີ່ນາຍ ໃຫ້ອອກມາເຖິງຫຼືບໍ່? ໂອ້ຍ ຍັງເຖິງ ໝາຍເລກ 2 ໂທນຍິງ ໂອ້ໂຫ ເສຍດາຍ ອອກຫຼັງໄປ ເປັນພຽງບານຕັ້ງເຕະຈາກໜ້າປະຕູຂອງທາງດ້ານລູບີເນາະ. ເປີດຍາວຂຶ້ນມາແດນກາງ ບານຢູ່ທີ່ນາຍ ນາຍຍິງເອງເລີຍລູກນີ້ ຂ້າມຄານອອກໄປ ບານຍົນຂອງ WIG ໃຫ້ຂຶ້ນມາທາງທີ່ເບີ 2 ເປັນບານຕັ້ງເຕະຈາກໜ້າປະຕູ ຍັງແງກ ບໍ່ຜ່ານ ແຕ່ຍັງຊ່ອຍກັນໄດ້ ບານຢູ່ທີ່ໝາຍເລກ 7 ເປີດຍາວຂຶ້ນມາ ບໍ່ຜ່ານຜູ້ຫຼິ້ນຂອງທາງດ້ານ WIG ບານຢູ່ທີ່ນາຍ ນາຍພິກໄດ້ຫຼືບໍ່? ໂອ້ໂຫ ຍັງພິກບໍ່ໄດ້ ບານທີ່ພິກ ພິກ ພິກແປໄປແລ້ວ ພິກ ໃຫ້ອອກມາທີ່ອະນຸສັກ ອະນຸສັກເຂົ້າຊ້າຍຍິງ ໂອ້ຍ ຕິດເຊບຜູ້ຮັກສາປະຕູ ໄດ້ເປັນພຽງບານເຕະມຸມເນາະ ຂອງທາງດ້ານ WIG 1 ປະຕູຕໍ່ 0 ເນາະ WIG ຂຶ້ນນຳ ໄປຍາວຂຶ້ນມາ ເປັນບານອອກຂ້າງໄປກ່ອນ ເປັນບານຍົນຂອງ WIG ຕ້ອງຂໍໂທດຂໍອະໄພຫຼາຍໆເນາະ ສຳລັບມຸມບໍ່ໄດ້ທີ່ທຳການທອດສົດ ມຸມບໍ່ດີປານໃດ. ບານຢູ່ທີ່ໂທນ ໝາຍເລກ 2 ຫັກເຂົ້າມາ ບານເຖິງອະນຸສັກຍິງ ໂອ້ໂຫ WIG ໄດ້ປະຕູທີ 2 ຈາກການຍິງຂອງອະນຸສັກ ວິໄລກຸນ WIG ຂຶ້ນນຳລູບີໄປແລ້ວ 2 ປະຕູຕໍ່ 0 ຈາກການຍິງຂອງໝາຍເລກ 10. ໃຫ້ມາທີ່ກອງຫຼັງ ລູບີ ອອກໄປທາງດ້ານຊ້າຍ ໃຫ້ອອກມາ ໃຫ້ບານບໍ່ດີ ມາທີ່ອະນຸສັກ ອະນຸສັກແທງຂຶ້ນມາທີ່ ໂອ້ ໂທນ ຈິ້ມອອກຫຼັງໄປ ສຳລັບໂທນເນາະ ໝາຍເລກ 2. ສະບາຍດີທຸກຄົນທີ່ເຂົ້າມາຮັບຊົມເນາະ ສະບາຍດີ 1,000 ຄົນ. ບານທີ່ຜູ້ຮັກສາປະຕູໃຫ້ອອກໄປທາງດ້ານຊ້າຍ ຈະເຕະສາດຂຶ້ນ ແຕ່ຍັງບໍ່ຜ່ານຜູ້ຫຼິ້ນຂອງ WIG ໄປຍາວເຂົ້າມາທາງດ້ານກາງ ຍິງ ໂອ້ຍ ຍັງຕິດຜູ້ຮັກສາປະຕູ ອະນຸສັກຍິງ ໂອ້ ຊ້ຳເຂົ້າໄປ WIG ໄດ້ປະຕູທີ 3 ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ WIG ຂຶ້ນນຳລູບີຂຶ້ນໄປລະ 3 ປະຕູຕໍ່ 0 ເນາະ ຈາກການຍິງຂອງໝາຍເລກ 10. ໃຫ້ອອກໄປທາງດ້ານຂວາ ຍັງຕິດຜູ້ຫຼິ້ນຂອງ WAG ມາທີ່ອະນຸສັກ ຍິງອີກເລີຍ ໂອ້ໂຫ ຕິດເຊບ ຍິງຊ້ຳ ຍັງຕິດຜູ້ຫຼິ້ນຂອງທາງດ້ານລູວີ ອອກຫຼັງໄປ. ກຳມະການເປົ່າໜູດ ຈົບເຄິ່ງເວລາທີໜຶ່ງ ໄດ້ປ່ຽນຕົວຜູ້ຫຼິ້ນເນາະ ດຽວເຮົາມາເອົາໝາຍເລກ 2 ລົງໄປຫຼິ້ນລຸ່ມ ໝາຍເລກ 15 ລັກກີ້ເນາະ ເຂົ້າມາຫຼິ້ນ ຜູ້ໃດອອກວະ? ໃຫ້ອອກມາ ໝາຍເລກ 13 ໄກວໃຫ້ຂຶ້ນໜ້າມາ ອະນຸສັກຫຼອກສວຍ ແຍກເຂົ້າຊ້າຍ ຜ່ານເຂົ້າໄປໜ້າປະຕູ ຕິດເຊບຜູ້ຮັກສາປະຕູ ໂອ້ໂຫ ອະນຸສັກ ຈະໃຫ້ກັບລັກກີ້ເນາະ ຈະປັ້ນນ້ອງ ສອງອ້າຍນ້ອງລົງຫຼິ້ນໃນສະໜາມດຽວກັນເນາະ ໃນລຸ້ນດຽວກັນ ສຳລັບອະນຸລັກກັບອະນຸສັກ ໝາຍເລກ 15 ລາຍການນີ້. ກຳມະການໃຫ້ເປັນບານຟາວຂອງທາງດ້ານຢູເວລູບີເນາະ ເປັນບານຟຣີຄິກ. ເຮົາມາເບິ່ງລູກນີ້ ອາດຈະມີປະຕູເກີດຂຶ້ນຫຼືບໍ່ ສຳລັບຟຣີຄິກລູກນີ້. WAG ຂຶ້ນນຳຢູເວລູບີໄປ 5 ປະຕູຕໍ່ 0 ເນາະ ໃນຕອນນີ້. ເປີດຍາວເຂົ້າມາ ຍັງບໍ່ຜ່ານຜູ້ຫຼິ້ນຂອງ WAG ເຄຍ ຍັງເຄຍບໍ່ຜ່ານ ບານຢູ່ທີ່ໝາຍເລກ 8 ໂອ້ຍ ຍິງເຂົ້າມືຜູ້ຮັກສາປະຕູ ທາງດ້ານເປັບຊີ ໃຫ້ສັ້ນໆມາທີ່ໝາຍເລກ 13 ບານທີ່ກ້ວຍ ກ້ວຍໃຫ້ອອກໄປທາງດ້ານຊ້າຍ ໂທນ ໂອ້ໂຫ ໂທນ ຫຼິ້ນທາງໜ້າ ຫຼິ້ນທາງຫຼັງເນາະ ເຂົ້າມືຜູ້ຮັກສາປະຕູລູບີ ເຕະຍາວຂຶ້ນມາ ຍັງບໍ່ຜ່ານຜູ້ຫຼິ້ນ WAG ລູບີຍັງໄດ້ບານຢູ່ ໃຫ້ເຂົ້າກາງມາ ໝາຍເລກ 9 ໂອ້ໂຫ ຍັງຍິງບໍ່ໄດ້ ຍັງຢູ່ທີ່ແດນກາງ ໝາຍເລກ 4 ໃຫ້ອອກໄປທາງດ້ານຂວາ ເຂົ້າມາທີ່ໝາຍເລກ 6 ແທງເຂົ້າໄປອອກດ້ານຂວາ ໂອ້ໂຫ ກຳມະການໃຫ້ເປັນບານຟາວຂອງ ກຳມະການໃຫ້ສັນຍານ ເລີ່ມເກມການແຂ່ງຂັນໃນເຄິ່ງເວລາທີສອງ ບານຢູ່ທີ່ອະນຸສັກ ອະນຸສັກລາກຍາວຂຶ້ນມາທາງແດນກາງ ໃຫ້ອອກໄປທາງດ້ານຂວາ ບານຢູ່ທີ່ກ້ວຍ ກຳມະການຍັງບໍ່ເຂົ້າໃຈເສັ້ນເນາະ ເປັນບານອອກຂ້າງໄປ ເປັນບານເຍີນຂອງທາງດ້ານລູບີ ໃຫ້ອອກໄປທາງດ້ານຂວາ ເຂົ້າມາທີ່ໂທນ ໂທນຫັກເຂົ້າຂວາ ໂທນຍິງເອງ ເປັນປະຕູລູກນີ້ ໂອ້ໂຫ WAG ໄດ້ປະຕູທີສີ່ຈາກການຍິງຂອງໝາຍເລກ 2 ໂທນ ເປັນລູກຫຼານທາງດ້ານອັດຕະປືພຸ້ນເນາະ ສຳລັບໂທນ. 4 ປະຕູຕໍ່ 0 WAG ຂຶ້ນນຳຢູເວລູບີໄປ. ບານເຂົ້າມາທີ່ດ້ານຫຼັງຂອງລູບີ ໃຫ້ອອກມາ ຍັງໃຫ້ບໍ່ດີ ຍັງເຄຍເຂົ້າມາທາງແດນກາງ ມາທີ່ຜູ້ຫຼິ້ນຂອງ WAG ໝາຍເລກ 6 ມາທີ່ອະນຸສັກ ອະນຸສັກຫັກເຂົ້າກາງບໍ່ ແຍກອອກເບື້ອງຊ້າຍ ໃຫ້ມາທີ່ກາງ ພິກອອກໄປທາງດ້ານຊ້າຍ ໃຫ້ບໍ່ດີ ຖືກດັກໄວ້ໄດ້ກ່ອນ ເປັນບານເຍີນຂອງ WAG. ບານຢູ່ທີ່ອະນຸສັກ ອະນຸສັກແທງ ຫຸຍ ເຂົ້າໃຈກັນຜິດ ໃຫ້ທີ່ຜູ້ຮັກສາປະຕູຂອງດ້ານລູບີ ໄຕ່ຍາວຂຶ້ນມາ ເຖິງຜູ້ຮັກສາປະຕູຂອງທາງດ້ານເປັບຊີນະ. ເຕະຍາວຂຶ້ນມາ ບານຢູ່ທີ່ໂທນ ເອົາບານລົງໄດ້ບໍ່? ບານຢູ່ທີ່ໂທນ ຈະໃຫ້ທາງດ້ານອະນຸສັກ ແຕ່ຍັງໄດ້ຢູ່ ໂອ້ໂຫ ດີດລູກນີ້ ຍັງເປັນບານຕັ້ງເຕະຈາກໜ້າປະຕູຂອງທາງດ້ານຢູເວລູບີເນາະ. ມື້ນີ້ເຮົາຈະທຳການແຂ່ງຂັນສາມຄູ່ດ້ວຍກັນດ້ວຍ. ບານວິທີທູນ ໃຫ້ອອກທາງດ້ານຂວາ ບານທີ່ພິກ ພິກຍັງບັງບານໄດ້ ພິກຈະໃຫ້ອະນຸສັກ ແຕ່ຖືກດັກໄດ້ ແຕ່ຍັງໄດ້ຢູ່ ເປັນການບໍ່ເຂົ້າໃຈກັນ. ມາຢູ່ທີ່ຜູ້ຫຼິ້ນຂອງ ໄປຍາວຂຶ້ນມາ ຍັງດັກໄດ້ທາງ WAG ເຂົ້າມືຜູ້ຮັກສາປະຕູ ທາງດ້ານລູບີ ເຕະຍາວຂຶ້ນມາ ມາຢູ່ທີ່ຍິງ ໂອ້ຍ ຖືກບໍ່ດີ ຜູ້ຮັກສາປະຕູເຄຍຍາວຂຶ້ນມາ ມາຢູ່ທີ່ໂທນ ເອົາບານລົງທີ່ພິກ ພິກລາກໃສ່ ມາໂທນ ຈັບເຂົ້າຊ້າຍ ຍັງບໍ່ຍິງໃຫ້ອະນຸສັກ ແປເນັ້ນໆ. WAG ໄດ້ປະຕູທີ 5 ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ. WAG ຂຶ້ນນຳຢູເວລູບີໄປແລ້ວ 5 ປະຕູຕໍ່ 0 ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ. ມາຢູ່ທີ່ຜູ້ຫຼິ້ນຂອງລູບີ ລາກຍາວຂຶ້ນມາ ຈະໃຫ້ເຂົ້າກາງ ແຕ່ຖືກດັກ ຍັງໄດ້ຢູ່. WAG ໄດ້ບານຂຶ້ນມາໄດ້ ເຂົ້າໄປທີ່ແດນກາງ ບໍ່ເຂົ້າໃຈກັນເນາະ ຈະເຄຍຫຼັງລຸງນີ້ ສຳລັບໂທນ. ມາຢູ່ທີ່ຜູ້ຫຼິ້ນຂອງລູບີ ເອົ້າ ໃຫ້ບານບໍ່ດີ ໂອ້ຍ ເກືອບໂທນຕັດບານໄດ້. WAG ໄດ້ບານແລ້ວ ຟຣີໄປບໍ່ໄດ້ເນາະ ໂທນຍັງບັງບານໄວ້ຢູ່. ມາຢູ່ທີ່ພິກ ພິກຍັງປ້ຳບານອອກມາໄດ້ ໃຫ້ອອກໄປທີ່ອະນຸສັກ ແຕ່ຍັງຖືກດັກ. ມາຢູ່ທີ່ຜູ້ຫຼິ້ນຂອງທາງດ້ານລູບີ ໃຫ້ຍາວຂຶ້ນມາ ບໍ່ຜ່ານຜູ້ຫຼິ້ນຂອງ WAG. ສຸດຍອດຈິງໆ ຄັບ ສຳລັບຜົນງານຂອງ WIG ນາກ້າ ໃນນັດນີ້ ບອກເລີຍວ່າຊື່ຂອງສະໂມສອນຈາກລາວທີມນີ້ ກຳລັງສັ່ນສະເທືອນເວທີລະດັບໂລກທີ່ສະເປນຈິງໆ ຄັບ. ເພື່ອນໆ ແຟນບອນຄິດເຫັນຢ່າງໄຣກັບຟອມການເລ່ນອັນດຸດັນຂອງນ້ອງໆ ໃນນັດນີ້ບ້າງ? ຄອມເມັນບອກກັນໜ່ອຍນະຄັບ. ແລ້ວແມັດຊໜ້າ ພວກເຮົາມາຮ່ວມສົ່ງກຳລັງໃຈເຊຍກັນຕໍ່ຄັບ. ສຳລັບໃຄທີ່ໄມ່ຢາກພລາດທຸກຄວາມເຄື່ອນໄຫວຂອງ WIG ນາກ້າ ແລະ ຂ່າວສານຟຸດບອນທີ່ເຈາະລຶກແບບນີ້ ຢ່າລືມກົດຕິດຕາມ ແລະ ກົດກະດິ່ງແຈ້ງເຕືອນຊ່ອງຟຸດບອນເຊັນທຣອລໄວ້ດ້ວຍນະຄັບ. ວັນນີ້ຜົມລາໄປກ່ອນ ແລ້ວພົບກັນໃໝ່ໃນຄລິບໜ້າ. ສະຫວັດດີຄັບ.